ܒܢܝ̈ ܐܘܡܬܝ ܐܫܘܪܝܬܐ ܬܒܝܠܝܬܐ، ܩܕܡܬܘܟܘܢ ܒܪܝܟܐ، ܡܢܕܪܫ ܐܝܩܪܐ ܓܘܪܐ ܝܠܗ ܕܡܩܪܒܢ ܕܐܗܐ ܚܘܪܙܐ ܩܡ ܝܩܪܘܬܘܟܘܢ، ܕܒܐܬܝܐ ܝܠܗ ܡܢ ܣܝܕܢܝ ܠܐܟܐ ܐܘܣܬܪܠܝܐ. ܒܕܐܗܐ ܚܘܪܙܐ ܒܢܝ̈ ܐܘܡܬܝ ܒܚܙܝܐ ܝܬܘܢ ܓܘ، ܗܠܒܬ ܐܗܐ ܬܒܝܠܝܬ، ܩܐ ܕܐܢܝ ܠܝܬ ܠܗ ܐܣܘܪܐ، ܐܝܢܐ ܩܐ ܐܘܣܬܪܠܝܐ ܐܝܬ ܠܗ، ܩܐ ܐܬܘܪ̈ܝܐ ܕܝܢ ܠܐܟܐ، ܕܝܢܐ citizens، ܣܒܒ ܐܘܣܬܪܠܝܐ، ܚܙܐ ܠܘܟܘܢ ܡܝܩܪܐ ܡܘܪܝܣܘܢ، ܪܫ ܘܙܝܪ̈ܐ ܕܐܘܣܬܪܠܝܐ، ܪܫܡ ܠܗ ܣܝܩܘܡܐ ܩܐ ܓܒܝܬ̈ܐ ܕfederal، ܩܐ government، ܕܝܢܐ elections، 21 ܒMay، ܝܪܚܐ ܒܐܬܝܐ ܝܠܗ، 21 ܒܐܝܪ. ܦܐ ܒܢܝ̈ ܐܘܡܬܝ ܐܬܘܪ̈ܝܐ ܕܝܢ ܐܝܬܢ ܒܐܬܝܐ ܝܢܐ ܪܒܐ ܥܬܝܩ̈ܐ، ܡܢ ܦܪܚܬܐ ܕܚܡܫܝ̈ܐ، ܘܐܢܝ ܐܬܝܐ ܝܢܐ ܒܕܐܢܝ ܥܕܢܬ̈ܐ ܐܚܪ̈ܝܐ، ܦܪܝܫܐܝܬ ܐܠܦܐ ܐܚܪܝܐ ܕܝܬܝܒܐ ܝܠܗ ܡܢ ܠܒܢܢ ܕܘܟܢ̈ܐ ܐܚܪ̈ܢܐ ܕ-Liberal Party ܗܘܐ ܥܕܢܬܐ ܗܟܘܡܐ ܓܘ ܐܘܣܬܪܠܝܐ، ܐܢܐ Liberal، ܐܝܢܐ ܠܐ ܝܗܘܐ Prime Minister، ܝܗܘܐ ܐܒܬ، ܚܪܬܐ ܐܬܐ ܠܗ ܬܪܢܒܘܠ ܘܡܘܪܝܣܘܢ، ܐܕܝܐ ܝܠܗ ܡܢ 2018 ܡܘܪܝܣܘܢ ܝܠܗ. ܐܝܓܗ ܐܗܐ ܡܝܩܪܐ ܡܘܪܝܣܘܢ ܓܘ ܥܕܢܬ̈ܐ ܕpandemic ܘܫܘܠܐ، ܐܢܐ ܒܚܫܒܢ ܨܦܝܝ ܡܘܪܚܛ ܠܗ ܐܬܪܐ. ܦܐ ܐܝܐ ܩܨܬ ܕܣܦܪ، ܒܢܝ̈ ܐܘܡܬܝ ܛܠܒܝ ܡܢܘܟܘܢ ܓܪܓ ܥܒܕܝܬܘܢ test، 72 ܣܥܬ̈ܐ ܝܐ 24 ܣܥܬ̈ܐ ܩܕܡ flight، ܘܚܪܬܐ ܡܢ ܬܡܐ ܕܒܕܝܪܐ ܝܬܘܢ ܠܐܬܪܐ ܡܢܕܪܫ ܠܐܘܣܬܪܠܝܐ، Australian citizens، ܓܪܓ ܡܠܝܬܘܢ form ܐܚܪܢܐ ܘܫܘܠܐ ܘܥܒܕܝܬܘܢ test، ܐܝܢ ܫܩܝܠܐ ܠܗ ܐܘܣܬܪܠܝܐ. ܙܘܕܐ ܠܚܕ 10 ܝܘܡܢ̈ܐ ܚܕ ܡܢܕܝ ܫܩܝܠܐ ܠܗ. ܐܗܐ ܨܦܝܝ ܝܠܗ ܩܐ ܐܘܣܬܪܠܝܐ. ܐܝܢܐ ܡܢܕܪܫ ܓܪܓ ܗܘܝܬܘܢ at least ܬܪܝ ܓܗ̈ܐ ܥܒܝܕܐ vaccinated. ܐܢܐ ܝܠܗ ܐܢܢܩܝܬܐ ܩܕ ܐܙܠܝܬܘܢ overseas. ܐܝܢܐ ܐܫܘܪܝܐ ܓܪܓ ܝܠܗ ܐܢܝܬܐ ܡܦܠܚܝ ܠܗ. ܪܝܓܘܟܘܢ ܝܠܗ ܣܝܠ ܕܫܢܬܐ ܠܐ ܐܡܪ ܩܕ ܩܡ ܡܘܕܝ ܓܒܐ ܝܐ ܥܒܕܝܬܘܢ. ܐܢܐ ܓܢܝ ܠܐ ܐܡܪܢܘܟܘܢ ܩܡ ܡܘܕܝ ܓܒܐ ܝܥܒܕܢ voting. ܐܝܢܐ ܐܢܐ ܒܚܫܒܢ ܚܕ ܓܗܐ ܐܢܝܬ ܕܒܪܢܫܐ ܟܡܐ ܕܝܐ. ܐܢܝ ܐܬܘܪ̈ܝܐ ܕܝܗܘܘ ܬܘܐ ܐܣܝ̈ܐ ܓܘ ܠܒܢܢ ܕܘܟܢ̈ܐ ܐܚܪ̈ܢܐ، ܕܝܗܘܘ ܥܪܝܩܐ ܡܢ ܦܪܝܫܐܝܬ ܚܒܘܪ، ܘܥܪܝܩܐ ܬܡܐ ܘܡܛܝܐ ܠܐܟܐ، ܒܬܪ 2014، ܐܚܬܘܟܘܢ ܐܬܝܬܘܢ ܠܐܟܐ، ܐܝ ܩܨܬ ܕISIS ܘܫܘܠܐ. ܝܗܘܐ ܓܘ ܥܕܢܐ ܕܠܝܒܪܠܐ. ܡܘܝܐ ܠܗܘܢ ܩܬܘܟܘܢ. ܝܥܢܝ Liberal Party ܐܫܘܠܐ ܒܝܕܘ ܝܠܗ. Prime Minister ܡܢ 2015 ܠܐ ܝܗܘܐ، ܟܠܗ ܝܗܘܐ Liberal. ܗܠ ܐܕܝܘܡ ܝܘܡܐ. ܐܝܬ ܐܚܬܘܟܘܢ ܝܕܥܝܬܘܢ ܩܕ ܓܒܐ Liberal، Australian Liberal Party، ܡܘܝܬܐ ܝܠܗ ܩܬܘܟܘܢ ܠܐܟܐ. ܘܪܒܐ ܡܢܘܟܘܢ ܒܟܬ ܗܘܝܬܘܢ ܗܘܝܐ citizen ܘܥܒܕܝܬܘܢ ܫܪܝܟܘܬܘܢ ܓܘ ܕܐܢܐ ܓܒܝܬ̈ܐ، ܐܝܢܐ ܝܠܗ compulsory ܓܘ ܐܘܣܬܪܠܝܐ. ܐܝܢܐ ܬܚܡܢܝܬܘܢ ܨܦܝܝ. ܚܐܪܐ ܝܬܘܢ ܩܐ ܓܘ ܡܘܕܝ ܒܥܝܬܘܢ ܝܗܒܝܬܘܢ ܒܘܬܘܟܘܢ. ܐܝܢܐ ܗܡܫܐ ܬܚܪܝܬܘܢ ܡܐܝ ܡܘܕܝ ܓܒܐ ܝܗܘܐ ܡܘܝܐ ܠܗ ܩܬܘܟܘܢ ܠܐܟܐ. ܡܘܕܝ government. ܝܗܘܐ Liberal government. ܐܝܢܐ ܚܐܪܐ ܝܬܘܢ. ܘܝܗܒܝܬܘܢ ܩܐ ܟܠ ܓܒܐ ܕܒܥܝܬܘܢ، ܪܒܐ ܓܒ̈ܐ ܝܢܐ ܕܐܘܣܬܪܠܝܐ. ܐܝܬܠܗܘܢ ܗܠ، ܐܘܦ ܙܐ ܐܢܐ ܣܘܪ̈ܝܐ ܓܒ̈ܐ، ܐܝ fishing club ܓܒ̈ܐ. ܐܚܢܢ ܐܬܘܪ̈ܝܐ ܕܓܪܓ ܥܒܕܚ ܠܢ ܩܕ ܘܨܚ ܚܕ ܝܘܡܐ ܚܕ ܓܒܐ ܠܐܟܐ ܥܒܪܚ ܠܗ ܓܘ ܐܘܣܬܪܠܝܐ، register ܥܒܕܚ ܫܡܐ ܕܒܫܠܐ ܕܡܪܬܘܚܐ، ܡܪܬܘܚܐ ܡܘܕܝ ܝܠܗ؟ ܐܝܢܐ ܡܘ ܒܥܝܢ ܐܡܪܢ، ܐܡ ܒܢܘܢ̈ܬܝ، ܚܕ ܓܗܐ ܗܘܝܬܘܢ ܪܒܐ ܙܗܝܪ̈ܐ ܗܫܝܪ. ܩܕ ܫܘ ܥܕܢܐ ܠܐ ܥܒܕܝܬܘܢ backstabbing ܩܐ ܕܐܢܝ ܕܗܘܝܪܢܐ ܩܬܘܟܘܢ. ܘܐܝܬ ܡܢܝܗܝ ܕܫܡܝܥܚ ܕܡܛܝܐ ܝܢܐ ܠܐܬܪ̈ܘܬܐ ܕܐܝܟ ܐܘܣܬܪܠܝܐ، ܐܡܪܝܟܐ، ܝܘܪܘܦ. ܕܐܢܐ ܐܬܪ̈ܘܬܐ ܓܘܪ̈ܐ ܕܐܝܟ ܣܘܝܕܢ ܝܠܗ، ܐܘܣܬܪܠܝܐ ܝܠܗ، ܟܢܕܐ ܝܠܗ، ܐܡܪܝܟܐ ܝܠܗ، ܕܫܩܠܝ ܪܒܐ migrants، Britain ܓܢܗ، Germany، Belgium، Netherlands، Scandinavian countries، ܐܬܪ̈ܘܬܐ ܕScandinavia. ܐܢܐ ܐܬܪ̈ܘܬܐ ܫܪܝܬܐ، okay ܝܢܐ ܩܬܝ. ܐܝܢܐ ܐܝܬܢ ܡܢܝܗܝ ܩܘܠܝ ܐܡܪܝ ܐܟܐ ܡܘ ܝܠܗ. ܩܡܘ ܠܐܟܐ ܠܐ ܝܢܐ ܒܘܫ ܨܦܝܝ ܡܢ ܕܗܝ ܟܡܘܚܬܐ ܕܥܪܒܝܐ ܥܒܕܐ ܒܚܝܠܐ ܘܫܘܠܐ ܠܐ ܝܠܗ ܒܘܫ ܨܦܝܝ؟ ܐܢܐ ܒܘܫ ܨܦܝܝ ܝܢܐ ܗܘܟܡܐ ܕܝܡܘܩܪܛܝܐ ܡܫܝܚܝܐ. ܐܝܬ ܗܘܐ ܡܢ ܥܝܪܩ ܫܒܥܐ ܬܡܢܝܐ ܓܢܝ̈ܐ، ܡܨܝܢܐ ܕܥܒܕܝ communicate ܡܢܝ، ܠܐ ܩܨܬ ܕܗܝܪܬܐ ܕܐܬܝܐ ܡܢ، ܝܗܒܚ ܠܘܟܘܢ ܢܘܡܘܪ̈ܐ ܩܕ ܒܥܝ ܝܪܚܐ 200 ܕܘܠܪ̈ܐ ܩܐ ܕܐܢܝ ܐܬܘܪ̈ܝܐ ܕܠܐ ܡܨܝܐ، ܩܕ ܓܘ ܐܬܪܐ. ܐܝܢܐ ܡܘ ܒܥܝܢ ܐܡܪܢ، ܒܐܡܪܐ ܝܗܘܐ ܠܐ ܝܠܗ ܩܨܬ ܕܙܘܙܐ، ܡܝܩܪܐ ܐܠܝܣ، ܐܚܢܢ ܒܥܝܚ ܦܠܛܚ. ܠܐ ܚܕܝܚ ܕܒܪܢܘܬܐ ܩܘܪܕܝܬܐ. ܐܝܬ ܙܠܘܡܝܐ ܥܠܢ. ܐܝ ܐܚܝܪܐ، ܬܘ ܐܦ ܡܪܢ ܝܫܘܥ ܡܫܝܚܐ ܐܡܪ ܠܗ، ܐܝܬ ܙܠܘܡܝܐ ܥܠܘܟܘܢ ܡܨܝܬܘܢ ܦܠܛܝܬܘܢ. ܫܚܠܦܝܬܘܢ ܚܕ ܕܘܟܐ ܐܚܪܬܐ. ܘܠܐ ܝܠܗ ܡܥܢܝܐ ܩܕ ܐܚܬܘܢ ܐܕܝܐ ܦܝܫܝܬܘܢ ܬܡܐ، ܒܬ ܗܘܝܬܘܢ باعث ܩܕ ܩܬܢ ܐܚܢܢ ܫܩܠܚ ܠܢ ܩܬܘܟܘܢ ܐܬܘܪ ܡܕܪܚ ܠܗ. ܗܕܟܐ ܠܐ ܝܠܗ. ܚܙܝ ܠܗܘܢ ܝܗܘܕܝ̈ܐ ܕܐܟܝ ܓܘܡܥ ܠܗܘܢ، ܫܘܕܪܐ ܠܗܘܢ، ܡܩܘܝܐ ܠܗܘܢ ܓܢܝܗܝ ܓܘ ܓܠܘܬܐ. ܝܥܢܝ ܐܦܢ ܐܬܘܪܝܐ، ܚܕ ܐܬܘܪܝܐ ܦܝܫܐ ܬܡܐ، ܐܬܘܪ ܐܚܢܢ ܗܠ ܐܝܢܐ ܠܐ ܪܦܚ ܡܢܗ ܒܕ ܕܥܪܚ، ܡܕܪܚ ܠܗ. ܗܠܐ ܒܗܦܟܐ، ܗܘܝܬܐ ܬܚܘܬ ܟܢܦܐ ܕܩܘܪܕܝܐ ܠܐ ܫܒܩܝ ܓܘ ܕܝܬܘܢ، ܥܒܕܝܬܘܢ ܚܕ struggle ܙܐ. ܒܘܫ ܚܪܒܐ ܝܠܗ ܩܐ plight. ܘܗܕܘܟ ܝܢܐ ܐܣܝܪ̈ܐ ܐܝܟ ܟܬܝ̈ܬܐ. ܐܝܟ ܐܚܬܘܢ ܚܐܪ̈ܐ ܝܬܘܢ، ܐܚܢܢ ܠܐ ܡܨܚ ܐܡܪܚ ܩܬܘܟܘܢ ܦܠܘܛܘ ܝܢ ܠܐ ܦܠܘܛܘ. ܐܢ ܦܠܛܐ ܝܬܘܢ ܡܝܩܪ̈ܐ، ܝܢ family ܡܝܩܪ̈ܝܬܐ، ܚܛܪ ܟܡ ܥܒܝܕܘܢ ܠܐ ܚܘܫܘܢ ܦܘܫܘܢ ܓܘ ܐܘܪܕܢ ܝܢ ܓܘ ܬܘܪܟܝܐ ܫܢ̈ܐ. ܐܢ ܐܝܬܠܘܟܘܢ direct visa ܩܐ ܐܡܪܝܟܐ، ܩܐ ܐܘܣܬܪܠܝܐ، ܩܐ ܣܘܝܕܢ، ܩܐ ܕܐܢܝ ܐܬܪ̈ܘܬܐ ܚܝܠܢ̈ܐ ܕimmigration، ܚܘܫܘܢ. ܐܢ ܝܬܘܢ ܬܚܘܬ ܚܠܘܨܝܐ، ܦܠܘܛܘܢ. ܚܝܘܬܘܟܘܢ ܝܠܗ. ܡܐ ܐܡܪ ܠܘܟܘܢ ܓܪܓ ܚܝܝܬܘܢ ܟܠ ܝܘܡ ܟܠ ܝܘܡ ܚܕ ܙܠܡܝܐ؟ ܡܢܝ ܝܠܗ ܗܕܟܐ ܡܟܪܘܙܐ ܩܬܘܟܘܢ؟ ܐܚܬܘܢ ܩܕ ܚܕ ܙܠܡܝܐ ܝܬܘܢ ܠܐ ܡܨܝܬܘܢ ܥܒܕܝܬܘܢ ܚܕ ܦܘܪܩܢܐ. ܣܒܒ already ܓܘܠܦܢܘܟܘܢ ܫܡܝܛܐ ܝܢܐ. ܠܐ ܝܬܘܢ ܪܙܝ ܬܡܐ ܩܐ ܛܘܦܣܐ ܓܘ ܐܩܠܝܡܐ ܩܘܪܕܝܐ، ܚܘܫ ܠܒܓܕܕ. ܢܝܚܐ ܒܢܝܚܐ. ܐܢ ܠܐ، ܦܠܘܛܘܢ، ܠܐ ܓܘܓܘܢ ܗܠ ܦܠܛܝܬܘܢ ܕܐܢܝ ܐܬܪ̈ܘܬܐ direct ܡܫܚܛܘܬܐ، ܐܬܪ̈ܘܬܐ ܓܘܪ̈ܐ ܩܒܠܝ ܠܘܟܘܢ. ܝܥܢܝ ܐܡܐ ܓܘ ܐܡܐ ܚܛܪ ܓܡ ܝܘܡܐ ܩܕ ܩܐ ܛܘܦܣܐ ܐܝܬܠܘܟܘܢ visa ܩܐ ܐܡܪܝܟܐ، ܩܐ ܟܢܕܐ، ܩܐ ܐܘܣܬܪܠܝܐ، ܩܐ New Zealand، ܐܢܝ ܐܬܪ̈ܘܬܐ ܕEurope، okay. ܐܬܪ̈ܘܬܐ ܕwest، ܒܙܘܕܐ Germany ܝܠܗ، Scandinavia، ܦܪܢܣܐ ܝܠܗ، Britain، ܐܢܝ ܩܒܠܝ migrant. ܐܝܢܐ ܐܢ ܠܝܬܠܘܟܘܢ direct ܦܝܫܝܬܘܢ ܓܘ ܬܘܪܟܝܐ، ܐܝ ܠܐ ܝܠܗ ܕܘܙ. ܝܐ ܦܝܫܝܬܘܢ ܓܘ ܐܘܪܕܢ، ܠܐ ܝܠܗ ܕܘܙ. ܐܝܢܐ ܐܝܬܠܘܟܘܢ ܗܩܘܬܐ، ܫܚܠܦܝܬܘܢ ܕܘܟܘܟܘܢ. ܐܗܐ ܠܐ ܝܠܗ ܕܪܩܘܒܠ ܨܦܘܬܐ ܩܕܝܫܬܐ ܐܫܘܪܝܬܐ. أبدا. ܘܐܡܐ ܐܬܘܪ̈ܝܐ ܦܝܫܐ ܝܠܗ ܡܘܚܠܛܐ ܕܒܚܫܒܐ ܝܠܗ ܐܢܝ ܕܦܝܫܐ ܝܢܐ ܬܡܐ ܒܬ ܡܩܝܡܝ ܐܬܘܪ، ܐܢܝ ܠܐ ܝܢܐ ܦܠܚܐ ܩܐ ܐܬܘܪ. ܓܘܠܦܢ̈ܐ ܦܝܫܐ ܝܢܐ ܫܡܝܛܐ. ܡܢ ܕܐܢܝ ܠܐ ܦܠܛܐ ܐܬܘܪ. ܠܐ ܦܝܫ ܠܗ ܠܕܝܗ. ܠܐ ܝܣܪܝܠ ܚܙܐ ܠܘܟܘܢ ܕܐܟܝ ܩܝܡܬܐ ܝܠܗ، ܐܚܢܢ ܕܗܕܟܐ ܒܩܝܡܐ. ܡܪܫܬܐ ܕܐܢܝ ܐܬܪ̈ܘܬܐ، ܗܘ ܩܕܝܠܐ ܕܡܪܝܢ، ܐܢܝ ܥܝܪܩ ܒܚܣܪܝ ܠܗ. ܒܓܕܕ. ܩܕ ܝܗܒܐ ܠܢ ܕܘܟܐ. ܐܝܢܐ ܒܕܥܪܚ. ܦܝܫܚ ܡܘܕܥܪܐ. ܐܝܢܐ ܐܢ ܥܒܕܐ ܝܠܗ ܚܠܘܨܝܐ ܥܠܘܟܘܢ، ܙܠܡܝܐ ܥܠܘܟܘܢ، ܠܐ، ܐܚܢܢ ܗܝܟ ܚܕ ܐܢܫܐ ܠܝܬ ܠܗ إجازة ܕܐܡܪ ܦܠܛܝܬܘܢ ܝܢ ܠܐ ܦܠܛܝܬܘܢ. ܐܝܢܐ ܦܠܛܝܬܘܢ ܒܐܘܪܚܐ ܕܘܙ. ܐܢ ܡܘܬܒܬܘܢ ܠܒܘܟܘܢ ܘܬܚܡܢܬܘܟܘܢ ܦܠܛܬܐ، ܓܪܓ ܦܠܛܝܬܘܢ ܕܘܙ ܠܕܐܢܝ ܐܬܪ̈ܘܬܐ ܕܝܢܐ ܩܒܘܠܐ migrants، ܐܢܝ ܓܘܪ̈ܐ. ܩܕ ܡܝܘܡܐ ܩܕܡܝܐ ܗܝܪܝ ܠܘܟܘܢ. ܓܘ ܬܘܪܟܝܐ ܠܝܬ ܗܝܪܬܐ. ܝܐ ܓܘ ܐܘܪܕܢ. ܢܦܠܝܬܘܢ UN ܗܝܪܐ ܠܘܟܘܢ، High Commission of Refugees ܝܢ ܠܐ؟ ܒܝܕܥܝܐ ܝܠܗ ܓܘ ܓܒܝܬ̈ܐ ܐܚܪܢܐ ܒܐܬܝܐ ܝܢܐ ܚܙܝܡܘܢ ܐܚܪܢܐ ܗܡܙܡܝܬ̈ܐ ܕliberal ܡܘ ܗܡܙܘܡܐ ܝܢܐ، Labor ܡܘ ܗܡܙܘܡܐ ܝܢܐ. ܐܝܢܐ budget ܕܦܝܫܠܗ ܡܩܪܘܒܬܐ ܒܢܝ̈ ܐܘܡܬܝ ܝܗܘܐ ܪܒܐ ܚܝܠܢܬܐ. ܝܗܘܐ ܩܘܪܒܐ ܕ2 ܝܪ̈ܚܐ ܡܕܝܐ، treasurer ܕܝܗܘܐ ܠܗ Frydenberg، ܪܒܐ ܚܝܠܢܬܐ ܝܗܘܐ. ܪܒܐ ܨܦܝܝ ܗܘܐ. ܝܥܢܝ، ܡܒܝܘܢܐ ܝܠܗ ܩܕ ܠܝܒܪܠ ܒܬ ܝܣܩܝ ܡܢܕܪܫ، ܩܐ ܬܠܬ ܫܢ̈ܐ ܐܚܪ̈ܢܐ. ܘܐܝܢܐ ܐܢܫ̈ܐ ܚܝܪ̈ܐ ܝܢܐ. ܡܨܝ ܗܘܝ ܥܒܝܕܐ ܗܡܫܐ ܚܕ ܦܠܢ ܓܒܐ، ܚܪܬܐ ܫܚܠܦܝ ܚܕ ܓܒܐ ܐܚܪܢܐ. ܟܠܝܬܐ ܝܠܗ ܓܢܗ ܪܫܝ. ܠܐ ܦܝܫܝ ܡܘܚܠܛܐ ܒܚܫܒܐ ܐܬܘܪ̈ܝܐ ܩܪܝ ܓܘ ܢܬܝܬ̈ܐ، ܝܗܘܝ ܒܣܢܕܐ ܩܐ ܕܐܗܐ ܓܒܐ، ܗܕܟܐ ܠܐ ܝܠܗ ܕܘܙ. ܠܝܬ ܠܢ إجازة ܩܕ ܐܙܠܚ ܪܒܐ ܡܫܚܕܚ ܒܘܬ ܠܝܒܪ ܝܐ ܒܘܬ ܠܝܒܪܠ. ܐܡܪܚ، ܐܢܐ ܬܪܝ ܒܘܫ ܓܘܪ̈ܐ ܝܢܐ، ܐܢ ܬܪܝ ܦܝܕܠ̈ܐ ܕܒܝܣܟܠ ܐܢܐ، ܝܐ ܒܝܣܩ ܝܐ، ܝܥܢܝ ܓܒ̈ܐ ܙܥܘܪ̈ܐ ܝܣܪܝ ܡܢܗ. ܐܢܐ ܬܪܝ ܦܝܕܠ̈ܐ ܕܒܝܣܟܠ، ܓܘ ܐܡܪܝܟܐ ܐܝܬܠܢ Republicans ܘDemocrats، ܚܕ ܦܝܕܠ ܝܣܩ، ܚܕ ܝܣܩ، ܗܕܟܐ. ܐܘܣܬܪܠܝܐ ܙܐ، ܚܕ ܓܗܐ ܠܝܒܪܠ ܒܝܣܩ، ܚܕ ܓܗܐ ܠܝܒܪ ܒܝܣܩ، ܗܕܟܐ ܗܘܝܬܐ ܝܠܗ. ܘܓܘ ܟܬܪܘܐ ܓܒ̈ܐ ܗܘܝܐ ܝܢܐ ܐܢܫ̈ܐ ܩܡܬܐ ܦܘܠܝܛܝܩܐ ܪܒܐ ܚܝܠܢ̈ܐ ܓܢܒܪ̈ܐ. ܓܘ ܠܝܒܪ ܗܘܝܐ ܝܠܗ ܘܝܬܠܢ ܒܢܡܬܝ ܚܕ ܡܢ genius. ܘܚܪܬܐ ܐܬܝܐ ܝܠܗ ܟܝܬܝܢܓ، ܐܬܝܐ ܝܠܗ ܒܘܒ ܗܘܟ، ܗܘܝܐ ܝܢܐ ܚܝܠܢ̈ܐ ܓܘ ܠܝܒܪ. ܓܘ ܠܝܒܪܠ، ܡܠܟܘܠܡ ܦܪܝܙܪ، ܓܘܢ ܗܘܪܕ ܝܗܘܐ ܚܝܠܢܐ. ܡܘܪܝܣܘܢ ܝܠܗ ܚܝܠܢܐ. ܐܘܦ ܬܘܢܝ ܐܒܬ ܝܗܘܐ ܨܦܝܝ. ܒܣ ܝܥܢܝ، ܗܠܒܬ ܐܢܐ ܗܡܙܘܡܐ ܝܘܢ ܫܢ̈ܐ ܐܚܪ̈ܝܐ. ܓܘ ܕܐܢܝ 30 ܫܢ̈ܐ ܐܚܪ̈ܝܐ، 30، 35، 40 ܫܢ̈ܐ ܐܚܪ̈ܝܐ، ܩܕ ܗܘܐ ܠܗ ܒܕܐܢܝ ܬܪܝ. ܐܝܢܐ ܐܢܐ ܬܪܝ ܝܢܐ ܓܒ̈ܐ. ܐܝܬ ܩܐ ܓܒ̈ܐ ܙܥܘܪ̈ܐ ܙܥܘܪ̈ܐ ܒܢܡܬܝ ܟܝܦܘܟܘܢ ܝܢܐ. ܣܒܒ ܐܢ ܓܒ̈ܐ ܒܢܡܬܝ ܫܩܠܝ ܠܗ ܒܘܬܝ ܚܪܬܐ ܐܕܝܐ ܝܣܪܝ ܠܗ ܒܓܢܗ ܝܐ ܒܕܐܗܐ ܝܐ ܒܕܐܗܐ. ܬܪܝ ܦܝܕܠ̈ܐ ܕܒܝܣܟܠ، ܒܝܣܟܠ ܐܝܬܠܗ ܬܪܝ pedals. ܠܐ ܬܪܘܝܗܝ ܕܚܕ ܗܘܝ ܣܝܩܐ ܘܝܨܠܝܐ. ܠܐ، ܚܕ ܒܝܣܩ ܚܕ ܒܨܠܐ ܩܕ ܒܝܣܟܠ ܐܙܠ ܩܕܡܝܐ. ܐܝܬ ܟܝܦܘܟܘܢ ܝܠܗ ܗܘܝܬܘܢ ܚܐܪ̈ܐ ܝܬܘܢ، ܐܙܕ ܝܬܘܢ، ܩܐ ܡܢܝ ܥܒܕܝܬܘܢ ܒܘܬܝ. ܘܐܝܐ ܝܠܗ secret. ܟܠ ܚܕ ܐܢܫܐ ܠܐ ܓܠܝ ܠܗ. ܐܝܢܐ ܥܒܕܝܬܘܢ voting. ܣܒܒ ܐܢ ܠܐ، ܒܫܕܪܝ ܠܘܟܘܢ ܓܝܬܐ ܩܕ ܦܪܥܝܬܘܢ جريمة. Fine ܐܝܬܠܗ. ܒܢܡܬܝ ܐܚܪܢܐ ܓܘ ܕܐܝܐ ܓܒܝܬܐ ܟܠ ܝܗܘܐ ܐܘܣܬܪܠܝܐ ܨܦܝܝ ܐܬܪܐ ܝܠܗ، ܫܠܡܝܐ ܝܠܗ، ܚܝܠܢܐ ܝܠܗ، resources ܕܐܘܣܬܪܠܝܐ ܪܒܐ ܚܝܠܢܐ ܝܠܗ، ܥܡܐ ܒܨܘܪܐ ܝܠܗ، budget ܕܐܘܣܬܪܠܝܐ ܐܝܟ ܕܚܙܐ ܠܘܟܘܢ ܪܒܐ ܚܝܠܢܬܐ ܝܠܗ ܒܢܡܬܝ. ܐܘܣܬܪܠܝܐ ܝܠܗ ܚܕ ܐܬܪܐ ܥܬܝܪܐ. ܚܕ ܡܢ ܐܬܪ̈ܘܬܐ ܕܐܢܐ ܒܚܫܒܢ leading countries ܓܘ ܕܘܢܝܐ ܩܐ ܦܠܝܬܐ ܕbudget ܥܠ ܥܠܡܐ. نسبة ܕbudget ܩܐ ܕܐܗܐ ܡܠܬ ܙܥܘܪܬܐ 25 ܡܠܝܘܢ̈ܐ. ܘܐܬܪܐ ܓܘܪܐ ܚܕ continent. ܐܝܬ ܐܬܘܪ̈ܝܐ ܓܪܓ ܗܘܝ ܚܕܝܐ ܓܘ ܐܬܪܐ ܚܕܬܐ، ܕܝܢܐ citizens. ܐܬܪܐ ܒܪܝܟܐ. ܘܐܢܝ ܕܒܥܝܐ ܝܢܐ ܡܢ ܝܡܐ ܠܐܟܐ، ܐܢܝ ܐܚܪܢܐ ܐܘܣܬܪܠܝܝܐ ܝܢܐ، ܐܝܢܐ ܐܬܘܪ̈ܝܐ ܝܢܐ. ܝܥܢܝ ܐܬܘܪ̈ܝܐ ܚܕܝ ܩܕ ܒܚܝܐ ܝܢܐ ܓܘ ܐܘܣܬܪܠܝܐ. ܚܕ ܐܬܪܐ ܒܪܝܟܐ. ܩܘܪܒܢܘܟܘܢ ܪܓܘܟܘܢ ܝܣܝܠܕܐ ܒܢܡܬܝ، ܗܠ ܚܘܪܙܐ ܒܬ ܗܘܐ ܠܗ ܫܒܩܢ ܫܠܡܐ، ܦܘܫܘܢ ܒܫܝܢܐ.